ກໍສຳລັບມື້ນີ້ຜົມກໍໄດ້ເດີນທາງມາຕະຫຼາດນັດຄັບ ຕະຫຼາດນັດບ້ານນາຈານ ຕຳບົນລະເວ ອຳເພີພິບູນມັງສາຫານ ຈັງຫວັດອຸບົນລາຊະທານີຄັບ. ກະເປັນຄັ້ງແລກແຫກໝານຄັບ ທີ່ຜົມໄດ້ເດີນທາງມາຕະຫຼາດນັດບ້ານນາຈານ ເອົ້າ ອຳເພີພິບູນ ຫຼືວ່າພິມູນນັ້ນລະຄັບ. ເອົາ ພາພີ່ພານ້ອງຍ່າງເບິ່ງຕະຫຼາດຄັບ ຕະຫຼາດນັດບ້ານນາຈານ ເທື່ອແລກເດີ້ຄັບ ເທື່ອແລກ ຄັ້ງແລກ. ໂອ້ຍ ເບິ່ງຄັບ ປູປາ ປູປານານ້ຳ ຮອດຍາມມັນລະຄັບ ຮອດຍາມຟ້າຮ້ອງຝົນຕົກ ປູປານານ້ຳກໍມີກັນຫຼາຍເດີ້ຄັບ. ເອີຍ ປາແມ່ນ້ຳໂຂງ ປາແມ່ນ້ຳມູນ ປາ ໂອ້ຍ ປາໂຕໃຫຍ່ໆ 2 ໂລ 8 ໂລ 8 ກໍເອົາແຫຼະເນາະ. ເອີ ໂລ 8 ກໍເອົາແລ້ວເນາະ ເຮົາວ່າ. ປາຕົວໃຫຍ່ໆ ປາແມ່ນ້ຳມູນ ປາແມ່ນ້ຳໂຂງເດີ້ຄັບ. ນີ້ແຫຼະຄັບ ຫຼັງຈາກຝົນຕົກມາແລ້ວ ປາກໍມາ ປາກໍຂຶ້ນ ຈັກມາແຕ່ໃສຄັບ ປາ ມາຈາກທຳມະຊາດຄັບ ມານຳຟ້ານຳຝົນ ຝົນຕົກຟ້າຮ້ອງກໍມີມາຄັບ. ເອົາ ນີ້ແຫຼະຄັບ ນີ້ຄັບ ເບິ່ງ ພາເບິ່ງພາບບັນຍາກາດການຄ້າການຂາຍ ເປັນປູປານານ້ຳ ກົບຂຽດ ຫຼາຍຄືກັນ ແນວຢູ່ແນວກິນ ກົບຈາກທຳມະຊາດ ປາຈາກທຳມະຊາດ. ເອີ ລອດນອກແຂງມາ ອາຍທວນໆ ນີ້ຄັບ ພາບບັນຍາກາດ ຮອດລະດູມັນແລ້ວ ລະດູປາເນາະ. ເອົ້າ ພໍ້ກັນແລ້ວ ສະຫວັດດີຄັບ. ເອົ້າ ເນາະ ບ້ານນາຈານ ພີ່ນ້ອງ ບ້ານນາຈານ ຕຳບົນຫຍັງ? ຕຳບົນລະເວ ລະເວ ລະເວ ແມ່ນ ເປັນອຳເພີຫຍັງ? ພິບູນ ພິບູນມັງສາຫານ ຄັບ ສະຫວັດດີຄັບ. ໄກ່ບ້ານ ລາວມາຂາຍໄກ່ບ້ານ ໂຕລະ 250 240. ເອົາ ຜູ້ໃດມັກ ມີຮອດ 220 ໂຕນ້ອຍໂຕໃຫຍ່. ຜູ້ໃດມັກໄກ່ກໍຊື້ໄກ່ ຜູ້ໃດມັກປາກໍຊື້ປາຄັບ. ເອົາ ພາຍ່າງເບິ່ງຄັບ ເທື່ອແລກ ອັນໃດບໍ່ຄັບ? ວັນວິຖີໄທລາວ ຢູທູບ ຢູທູບ ວັນວິຖີໄທລາວ ຄັບ. ເອົາ ມາຄືເກົ່າລະຄັບ. ເອົາ ພາຍ່າງເບິ່ງໄປທາງນີ້ຄັບ ໝູນໄປ ຫັນໄປ ເອົາ ປາຄັບ ເປັນປາສົ້ມ ປາຫວານ ປາໝັກ ປາເອືອບ ມີເບິດລະຄັບ. ຕະຫຼາດນັດບ້ານນາຈານ ບ້ານນາຈານ ຕຳບົນລະເວ. ເອົາ ທາງນີ້ກຸ້ງຄັບ ກຸ້ງ ກຸ້ງ ກຸ້ງໃໝ່ໆ ສົດໆ. ກຸ້ງບຳລຸງຕະຫຼາດຈ້າ ກຸ້ງໃໝ່ໆ ສົດໆ ຍັງໄຕ່ງວມໆ. ຄັກຫຼາຍ ແລ້ວກໍມາຮອດວັງໃນໃດຄືກັນເດີຄັບ. ແຕ່ວ່າຊອມເຫັນລົດ ທ້າຍລົດ ເອົ້າ ເຮົາກໍມາຄືກັນຕົວນີ້ວ່າ. ອໍ ເຂົາລົງເມືອງໃໝ່ ລາວມາຈາກເມືອງໃໝ່. ເອີ ກຸ້ງແມ່ນ້ຳໂຂງບໍ່ນີ້? ກຸ້ງແມ່ນ້ຳໂຂງ ເພິ່ນມາແຕ່ບ້ານອັນ ບ້ານທ່າຄັນຕະກຽນພຸ້ນ. ທາງໃດບັດ? ບ້ານປາກລາ ປາກລາ. ແມ່ນ ປາກລາພຸ້ນນະ. ແມ່ນ ແມ່ນ ລາວມາແຕ່ພຸ້ນເດ້. ໝ່ອງຫາກິນລາວຄືກັນເດ້ ໝ່ອງຫາກິນລາວຄືກັນເດ້ນີ້. ເອົາ ລໍກັບປາວັນນີ້ແຫຼະພີ່ນ້ອງ ມື້ນີ້ ພໍ້ກັນ ເອົາ ພໍ້ກັນຄືເກົ່າ. ເອົາ ເອົາ ພາຍ່າງມາທາງນີ້ຄັບ ພາຍ່າງເບິ່ງຕະຫຼາດຄັບ ພາບບັນຍາກາດການຄ້າການຂາຍ. ມີພວກໜັງກໍມີເດ້ຄັບ ພວກໜັງ ພວກຜັກຍ່າງ ອັ່ງຫຍ້າ. ສ່ວນມາກຈະເປັນພວກຜັກເນາະ. ເອົາ ພາຍ່າງເບິ່ງຄັບ ເພິ່ນກະເຮັດເປັນຕະຫຼາດຢ່າງດີ ມີໝ່ອງກັນຝົນ ຝົນຕົກແດດອອກກໍບໍ່ຕ້ອງຢ້ານຄັບ ຕະຫຼາດນັດຊາວບ້ານ ເປັນຕະຫຼາດນັດຊຸມຊົນ. ເອົາ ໝາກບວບ ໝາກບວບຫອມ ແມ່ເປ້ງ ໄຂ່ມົດແດງ ຍັງມີຢູ່ເດີຄັບ ພວກແມ່ເປ້ງ ໄຂ່ມົດແດງ. ທາງນີ້ບັກຖົ່ວ ບັກຖົ່ວລາວຊິປູກເອງຂາຍເອງເດ້ເນາະ ປູກເອງຂາຍເອງ ປູກເອງຂາຍເອງ. ບັກຫຸ່ງ ກະຫຼ່ຳ ອ້າວ ມີຮອດໄຂ່ນົກກະທາ ໄຂ່ນົກກະທາ ກຸດຈີ່ ອີຫຍັງເກາະ ໝົກຮວກ ໝົກຮວກແລ້ວວະ ໝົກຮວກແລ້ວວະ. ກຸດຈີ່ແລ້ວກໍຂົ້ວມາຮຽບຮ້ອຍ ຂົ້ວມາຮຽບຮ້ອຍ. ເອົ້າ ພ້ອມກິນຄັບ ຊ່ວງນີ້ປາຫຼາຍຄັບ ປາຫຼາຍ ຝົນຕົກຟ້າຮ້ອງ ປາກະມີ. ມັນແກ້ວ ຖົ່ວດິນ ໝາກນາວ ຜັກກາດຫິນ ນີ້ແຫຼະຄັບ. ເພິ່ນກໍຢູ່ໃນຮົ່ມໃນເງົາຢ່າງດີ ແດດອອກຝົນຕົກກໍບໍ່ຢ້ານ. ໜໍ່ໄມ້ນ້ອຍ ເປັນໜໍ່ໄມ້ໂຕດ. ທາງນີ້ສົ້ມຜັກສ້ຽນ ສົ້ມຜັກສ້ຽນ ຜັກຫອມ ເອົ້າ ຜັກນາງຕູ ມີທຸກສິ່ງທຸກຢ່າງ. ອີຫຍັງນ້ອນ ແມງຈີຊອນ ແມງຈີຊອນ. ເອົ້າ ດອກກະຈຽວ ໂອ້ຍ ດອກກະຈຽວ ບໍ່ໄດ້ໄປເບິ່ງຈັກເທື່ອ ມັນບານ ເອີ ບານເຜີໆລາວ ແຕ່ວ່າມັນກະແຊບໄດ໋. ດອກກະຈຽວປູກ ດອກກະຈຽວປູກ ຄັນບໍ່ແມ່ນດອກກະຈຽວມັນປ່າ. ຫວານເນາະ ມັນຫວານຢູ່ບໍ່? ຫວານຢູ່ເດ້ເນາະ. ຫວານ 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 ແຊບ ຢືມນຳໄປບໍ່ມີ. ເອີ ໄປບໍ່ມີແຊບຢູ່ແລ້ວວ່າ ຍ່າງເຝົ້ານອນເຝົ້າຢູ່ ມັນບໍ່ໄດ້ໄປເບິ່ງໄຟປ່າ. ເອົາພວກບັກພິກມາພ້ອມ ຂາຍ ຂາຍ ແມ່ປ້າຂາຍ. ເອົາ ທາງນີ້ໜໍ່ໄມ້ເພິ່ນຈັກແລ້ວ ເອີ ລາວຈັກແລ້ວ ເມືອບໍ່ຕ້ອງຈັກຄັບ ເມືອແກງໂລດ ເມືອຕົ້ມ ເມືອແກງໂລດ. ເອົາ ແບບສະດວກສະບາຍລາວວ່າ ນີ້ລະ ຂອງແຊບຢູ່ນຳຜູ້ມັກ ເພິ່ນວ່າ ຜູ້ໃດມັກໜໍ່ໄມ້ກໍຊື້ໜໍ່ໄມ້ ເອົ້າ ຜູ້ໃດມັກປາກໍຊື້ປາ ແຊບໃຜແຊບມັນ. ທາງນີ້ປີ້ງຄັບ ປີ້ງໄກ່ ໄກ່ປີ້ງ ໄກ່ຍ່າງ ຄັກຄືກັນ. ຫອມລາວ ຫອມກະທຽມ ແບບງາມ. ຜັກນາງຕູ ຜັກນາງຕູແບບງາມ ຫອມກໍງາມໆ. ປູກເອງຂາຍເອງບໍ່? ປູກເອງຂາຍເອງ ອ້າວ ປູກເອງຂາຍເອງລາວ ອ້າວ. ແຕ່ວ່າສ່ວນມາກທາງນີ້ ກາຍໄປກາຍມາເຫັນເຂົາເຈົ້າເຮັດສວນດີເນາະ ເຂົາເຈົ້າປູກສວນ ປູກຜັກ ປູກໝີ່ ເອົ້າ ປູກເອງຂາຍເອງ ຈັ່ງບໍ່ໄດ້ຊື້ເພິ່ນ ເອົ້າ. ຜັກບຸ້ງ ອີຫຍັງເລີຍ ຜັກຂາບໍ່? ຜັກຂາ 10 ບາດ. ປາອີຫຍັງເລີຍ ປານ້ອຍໆນີ້ ປາຊື້ເພິ່ນມາບໍ່? ປາຊື້ຢູ່ຫັ້ນ. ຊ່ວງນີ້ປາຫຼາຍເນາະ ຝົນຕົກ ຝົນຕົກ ຟ້າຮ້ອງ ແນວຢູ່ແນວກິນຈັກມາແຕ່ໃສ ມານຳຟ້ານຳຝົນ. ທາງນີ້ຂາຍຜັກ ຂ້ອຍແລ້ວ ຂາຍບັກຫຸ່ງບັກແຕງ ຂາຍ ກຳລັງໄລຟ໌ສົດແລ້ວວ່າ ຂາຍຜັກຂາຍຫຍ້າຄືເກົ່າແລ້ວຫັ້ນລະ. ພໍ່ຄ້າ ພໍ່ຄ້າກໍເປັນຢູທູບເບີຄືກັນ. ເອົາ ເທື່ອແລກຄັບ ບ້ານນາຈານທີ່ໄດ້ມາ ມາຊຸດກ່ອນບໍ່ໄດ້ຖ່າຍ ມັນສວຍ. ບັກຖົ່ວລາວ ບັກ ກຖົ່ວປູກເອງເນາະ. ແມ່ນຈ້າ. ປູກເອງຂາຍເອງ. ໂອ້ຍ ວານນີ້ກໍຊື້ບັກຫຼາຍຄືກັນ. ບໍ່ອຶດບໍ່ຢາກ. ຍ່າງໄປທາງນີ້ຈັກໜ່ອຍກ່ອນນະ ໄປເບິ່ງລາວຂາຍອັນ ໄອ້ເຂົ້າຈີ່ ເຂົ້າປີ້ງ. ເອົາທາງນີ້ ເປັນໄຂ່ເດີຄັບ ໄຂ່ເປັດ ໄຂ່ໄກ່ ໄຂ່ໃໝ່ໆ ງາມໆ ມີໜ່ວຍນ້ອຍໜ່ວຍໃຫຍ່ ມີຫຼາຍໄຊ. ເອົາ ທາງນີ້ເປັນເຂົ້າຈີ່ ເປັນເຂົ້າຈີ່ແບບບ້ານໆ ເຂົ້າແບບໂບລານ. ເອົາ ບໍ່ຕ້ອງໄປປີ້ງໄປຍ່າງ ມັນຍາກຄັບ ມາຫາຊື້ກິນຢູ່ຕະຫຼາດ. ໂອ້ ລາວມີທັງກ້ອນນ້ອຍກ້ອນໃຫຍ່. ເອົາ ທາງນີ້ເປັນພວກໝູເດີຄັບ ໝູ ອາຫານສົດເພິ່ນວ່າ ໄຂ່ພະໂລ້ ຕົ້ມຜັກສ້ຽນ. ເອົາ ມີຄັບ ມີ ຕະຫຼາດນັດບ້ານລະເວ ຄັກຄືກັນ. ເອົາ ທາງນີ້ບັກຕານ ບັກຕານອ່ອນ ຕານອ່ອນໆ ຊື້ໄປຝາກຜູ້ສາວແດ່ລະ. ຖົງເທົ່າໄຫຼ່? 40. ຖົງ 40 ລາວກໍຂາຍພໍຟັງຂອງລາວຢູ່. ແບບອ່ອນ. ໂອ້ ຊ້ຳຊິໄດ້ມາຂາຍເນາະ ບໍ່ແມ່ນວ່າຊິຫາມາງ່າຍ. ແມ່ນຢູ່ ເຫັນມັນກໍຢູ່ເທິງສູງພຸ້ນ. ບອກມື້ນີ້ວ່າໃໝ່ໆ ຈາກລົດ ສົດໆ ຈາກສວນ. ແມ່ນຄວາມລາວ ໃໝ່ໆ ຈາກລົດ ສົດໆ ຈາກສວນລາວວ່າ. ອາຫານຊັ້ນສູງ ບໍ່ແມ່ນວ່າຊິຫາກິນງ່າຍໆ ເດ້ນີ້. ຄັກຫຼາຍ ເຮົາຈ່ອຍລົງມາແລ້ວ ຜູ້ປອກຜູ້ເປັນກໍໝຸ່ນໝົດຄືກັນ. ເອົາ 40 ບາດແລ້ວວະ ຄຳເບິ່ງກ່ອນນະ. ຄືຊິອ່ອນສ່ຳກັນເບິດເນາະ ຫຼືບໍ່ຄືກັນຢູ່ບໍ? ມັນຕ້ອງໃຫ້ຜູ້ອັນຂາຍເປັນຜູ້ເລືອກໃຫ້ແລ້ວແນວນີ້. ຄັນຜູ້ໃດມັກອ່ອນ ກໍມັກຂຶ້ນມາເພີ່ມ ແກ່ຂຶ້ນມາຈັກໜ້ອຍໜຶ່ງ. ບໍ່ຄືກັນ ຄົນລະແຊງ. ອໍ ມັນຄົນລະແຊງລາວວ່າ. ແຕ່ວ່າມື້ນີ້ໄດ້ອ່ອນຫຼາຍ. ກໍໄດ້ ມັນແຊບກວ່າກັນ ແບບປຸດກັບແບບນິ້ມໆ. ຄືຂ້ອຍກິນກໍມັກອ່ອນນີ້. ອ່ອນດີກວ່າ. ບໍ່ໄດ້ເອົາເປືອກມັນອອກ ແລ້ວກໍຫຍ້ຳ. ໂອ້ ມັນບໍ່ຂົມແດ່ ມັນຝາດແດ່. ມັນຢາກອອກຝາດ ຝາດໜ້ອຍໜຶ່ງ ແຕ່ວ່າຄັນລຸ້ນນີ້ຢາກຂົມ ເປືອກໜາໆ ນີ້ນະ ເປືອກມັນໜາເດ້. ເອົາເບິ່ງ ເອົາໂຕໃຜດີກໍເອົາອ່ອນເນາະ. ເອົາອ່ອນດີກວ່າ. ແນວໃດກໍຖ້າອ່ອນດີໂລດ. ແນວໃດກໍຖ້າອ່ອນດີໂລດ. ເຫັນໜ້ອຍອ່ອນໆ ເພິ່ນວ່າ 40 ແລ້ວວ່າ. ເອົາ 40 ມັນກໍບໍ່ແພງເນາະ ບັກຕານ ຊ້ຳຊິໄດ້ກິນ ຊ້ຳເພິ່ນຊິປີນຂຶ້ນມາໃຫ້ເຮົາໄດ້ກິນອີກ. ເອົາ 40 ວ້າຍ ຍອມແລ້ວ ຕັ້ງແຕ່ໂດນຕຸ່ມລົງມາ ມັນຜ່າກໍຍັງແກະເອົາ ວ່າຊັ້ນ ກວ່າຊິໄດ້ກິນ. ເອົາ ເອົາ ເຮົາກໍຊິຊ່ອຍອັນຊ່ວງ 4 ໂມງກວ່າໆ ປາກະພາດຽວວາງ ໂອ້ ເອົາໃສ່ຖັງນ້ຳແຂງ ເອົາແຂງໃສ່ພວກ ໃສ່ກະສອບ. ເອົາ ຖະໜັດໃຜຖະໜັດມັນ ເພິ່ນວ່າ. ເອົາ ເອົາ ເລາະເອົາທາງນີ້ຄືເກົ່າ. ໂງ່ມາ ໂງ່ມາ. ກ້ວຍ ຄັກຫຼາຍ. ເອົາ ໄຂ່ ໄຂ່ນົກ ໄຂ່ນົກກະທາ. ໄຂ່ນົກກະທາ. ລ້ຽງບໍ? ລ້ຽງເອງ. ລ້ຽງ. ລາວລ້ຽງ ແລ້ວລາວກໍເອົາມາຂາຍເດີຄັບ. ລ້ຽງເອງຂາຍເອງ. ເອົາ ຂາຍເອງ. ມັນແພງແຕ່ຫົວອາຫານ. ມັນແພງແຕ່ຫົວອາຫານ ແຕ່ວ່າລ້ຽງງ່າຍຢູ່ບໍ? ໂອ້ຍ ງ່າຍ ບໍ່ຍາກດອກ. ທຳແຕ່ກົງ ແຕ່ກົງ ທຳແຕ່ກົງ. ກົງລະ 40 50 ກົງລະ 100. ໂອ້ ເຮັດກົງເອົາ ເຮັດເປັນກົງລະວະ. ບໍ່ໄດ້ປ່ອຍ. ລ້ຽງຈັກໂຕ? ໂອ້ ລາວລ້ຽງ 300-400 ໂຕລະວະ. ຢາມໄຂ່ແຕ່ລະມື້ ມື້ລະຄູ່ສາມຄູ່ນີ້ແຫຼະ. ແລງ ແລງ. ອໍ ອາຫານສອບໜຶ່ງກໍ 400 ກວ່າບາດ ກໍໄດ້ສີ່ມື້. ໂອ້ ໄດ້ສີ່ມື້ລະວ່າ 400 ກວ່າບາດ. ບໍ່ແມ່ນງ່າຍ ຂອງບໍ່ງ່າຍເນາະ. ບໍ່ຍາກບໍ່ງ່າຍ. ເອົ້າ ໃຊ້ຄຳວ່າບໍ່ຍາກບໍ່ງ່າຍກໍແລ້ວກັນ. ແຕ່ວ່າບໍ່ໄດ້ເຮັດເປັນໂຮງເຮືອນເນາະ ຫຼືເຮັດຢູ່? ໂອ້ ລາວເຮັດເປັນກົງ ເຮັດເປັນກົງ ເອົາໄວ້ຈັ່ງໃດກໍເອົາໄວ້ໃນຕະລຸ່ມຕະລ່າງ ໃນເຮືອນໃນຊານກໍໄດ້ເນາະ. ແມ່ນ. ສະແດງວ່າລ້ຽງງ່າຍກວ່າລ້ຽງໄກ່ຢູ່ດອກ. ອີຫຍັງຄັບ? ຂອງຝາກ. ເອົາ ເອົາ ເອົາ. ໄປຫຼິ້ນລາວນຳບໍ່? ໂອ້ຍ ບໍ່ໄດ້ໄປ ບໍ່ໄດ້ໄປ ບໍ່ໄດ້ໄປ. ເອົາ ພາຍ່າງເບິ່ງຈັກບາງຈັກຄາວ. ບໍ່ຈຸດຈີລາວ. ອີຫຍັງກ່ອນນີ້ ອີຫຍັງກ່ອນນີ້? ອໍ ຢູ່ໃນຖົງ. ມັນເບິ່ງຍາກແດ່ຈັກໜ້ອຍໜຶ່ງ. ເອົາ ບັກເຂືອ ບໍ່ກຸດຈີ ບໍ່ແມງໄມ້ລວມ. ເອົາ ເຫັດ ຊ່ວງນີ້ເຫັດຈາກທຳມະຊາດກໍມີ ເຫັດຈາກປູກກໍມີເດີຄັບ. ບັກຫອຍ ຖົງລະ 30 ແລ້ວວ່າ. ຊ່ວງນີ້ປ່ອຍໄດ້ເດີຄັບ ເອົາໄປກິນໄດ້ ເອົາໄປປ່ອຍໄດ້ ບັກຫອຍ. ໂອ້ ລາວໄປຫາມາແຕ່ຈັ່ງໃດນໍ? ກຸ້ງກໍມີ ກຸ້ງ ກຸ້ງກໍມີ. ຫາມາແຕ່ຫ້ວຍແຕ່ຮ່ອງແຕ່ໜອງສາບໍ ຫຼື? ພຸ້ນແລ້ວ ມາຈາກຊົນລະປະທານບ້ານດົງບັງ ທາງໂນ້ນພຸ້ນແລ້ວ. ບ້ານດົງບັງ ດົງບັງກຸດກົວ ແຈ້ງ. ໂອ້ ເຂື່ອນ ທາງມາດູບຸນໜອງຈຽມ. ປາກຸ້ງຫອຍກັບປາກຸ້ງຫອຍ. ນີ້ຄັບ ໂຕນີ້ແບບທຳມະຊາດ ແບບບ້ານໆເຮົາອີ່ຫຼີເດ້ນີ້. ຂອງບ້ານເຮົາ ບໍ່ແມ່ນວ່າມາແຕ່ມູນແຕ່ເຊ. ມາແຕ່ມູນຢູ່ບໍ່? ພຸ້ນແລ້ວ ທາງມູນນະ ເພາະວ່າມູນເພິ່ນແຍ່ກໍມາ ເພິ່ນຕັ້ນເຮັດຊົນລະປະທານ. ກໍທຳມາມູນນັ້ນແຫຼະຕິ. ອັນນີ້ 20 ບາດ 20 ບາດ. ເອີ ສາມຖົງ 50 ກໍໃຫ້ຢູ່ ສາມຖົງກໍ 50 ແລ້ວວ່າ. ໂອ້ ຄັກຄືກັນ ປາແນ່ນ້ອຍ. ເອົ້າ ຜູ້ໃດມັກຄັບ ເອີ້ນປາຫຍັງນະແນວນີ້? ມີປາສ້ອຍ ປາກົມ ປາກຸຍລາມ. ລວມກັນຢູ່ໃນນີ້ລະຕິ. ແມ່ນ ລວມກັນຢູ່ນີ້ ປາແຫ ປາຫວ່ານແຫ. ຫວ່ານແຫ. ເດ້ ໄປຢາມກຸ້ງນີ້ ມັນບໍ່ທັນແຈ້ງກໍຫວ່ານແຫເອົາ. ຫວ່ານແຫ ປາຫວ່ານແຫລາວວ່າ. ຖົງລະ 30 ນີ້ ຫວ່ານແຫກໍຍັງໄດ້ ຖົງລະໂລ. ຖົງລະໂລລາວວ່າ. ເອົາກຸ້ງ ກຸ້ງ ກຸ້ງ. ຄັກຄືກັນ. ເອົາ ຜູ້ມັກຫອຍກໍເອົາຫອຍເນາະ. ເອົາ ທຳມະດາລະຄັບ ຜູ້ໃດມັກແນວໃດກໍຊື້ແນວນັ້ນ. ຂອງແຊບຢູ່ນຳຜູ້ມັກນະ ຂອງແຊບຢູ່ນຳຜູ້ມັກ. ກິນຫອຍຜົມບໍ່ເປືອງເຂົ້າເດີ. ຄືວ່າຈັ່ງຊັ້ນ? ມັນຈັກເດ້ ເພິ່ນວ່າກິນຫອຍເຂົ້າຍັງ ກິນໜັງເຂົ້າເບິດວ່າ. ໂອ້ຍ ຢ່າໄປຊື້ໜັງຊະນະ ມັນເປືອງເຂົ້າ. ເພິ່ນວ່າເດ້ ຜູ້ເຖົ້າເພິ່ນວ່າຄືກັນເນາະ ກໍວ່ານຳເພິ່ນເນາະ. ວ່າໃໝ່ບໍ່ກໍນາເກາະ ວ່າໃໝ່ບໍ່ກໍນາ. ກິນຫອຍເຂົ້າຍັງ ກິນໜັງເຂົ້າເບິດ. ເອີ ກິນຫອຍເຂົ້າຍັງ ກິນໜັງເຂົ້າເບິດ. ແຕ່ວ່າກິນຫອຍຜົມນີ້ເຂົ້າບໍ່ເປືອງ. ເປັນໄງເດັກນ້ອຍມາ ຜູ້ໃຫຍ່ບໍ່ໄດ້ກິນຊ້ຳ ບໍ່ທັນກິນໃຫ້ມັນ. ໂອ້ ກຳລັງຊິໃສ່ປາກແມ່ເພິ່ນວ່າ ກຳລັງຊິໃສ່ປາກແມ່ເພິ່ນວ່າ. ເອົາຕິລະ ຂ້ອຍບໍ່ກິນດອກ ຂ້ອຍຈະເອົາໄປປ່ອຍ. ເອີ ເອົາປ່ອຍ ເອົາ ເອົາໄປປ່ອຍ ຊ່ວງນີ້ມີຟ້າມີຝົນນັ້ນລະ ໄປປ່ອຍລົງຫ້ວຍລົງຮ່ອງ ມັນກໍໄປເອງມັນດອກ. ເອີ ແມ່ນ. 20 30 ເນາະ. ຄັບຜົມ ຂາຍກັນເປັນໂຕໂລລະ 30. ເອົາ ຊື້ຫອຍໄປປ່ອຍ ເກີດຊາດໜ້າມັນຊິໄດ້ພໍ້ແຕ່ຫອຍ ອັນຕົວະ. ເອີ ແມ່ນຕົວະ ປາດຖະໜາສິ່ງໃດກໍໄດ້. ແມ່ນ. ຫາແນວໃດກໍຫາ ກໍໄດ້ແນວນັ້ນ. ແມ່ນ. ເອີ ຫາເງິນໄດ້ເງິນ. ຫາເງິນໄດ້ເງິນ. ຫາປາໄດ້ປາ. ຫາຫຍັງກໍໄດ້ແນວອື່ນ. ເອົາ ຫຼາຍສິ່ງຫຼາຍຢ່າງຕົວະ. ເອົາ ເອີ ເອົາ ນີ້ແຫຼະຄັບ ຕະຫຼາດນັດບ້ານນາຈານ. ເທື່ອແລກເດ້ ເທື່ອແລກເດ້ມາຖ່າຍ ມາເທື່ອໜຶ່ງຢູ່ ເທື່ອໜຶ່ງມາສວຍບໍ່ໄດ້ຖ່າຍ. ມາສອງຄົນ ຜູ້ໜຶ່ງກໍຍັງ ຜູ້ໜຶ່ງຊິໄປອັນນັ້ນພຸ້ນ ອັນມາຄົນລະໝ່ອງດອກ ເພິ່ນບ້ານເພິ່ນຢູ່ເຂມມະລາດພຸ້ນ. ແມ່ນ ແຕ່ວ່າມາພໍ້ກັນເລື້ອຍໆ ຕ່າງຄົນຕ່າງມານີ້ລະ. ບໍ່ ພໍ່ໃຫຍ່ຫົວຫຍົງບໍ່? ຊ່ວງນີ້ບໍ່ພໍ້ ຊ່ວງນີ້ບໍ່ພໍ້. ວ່າຢູ່ຕົວະ ຕະຫຼາດຈະເລີນສີ. ລາວບໍ່ພໍ້. ພໍ່ໃຫຍ່ຊື່ລາວຫຍັງ? ພໍ່ໃຫຍ່ແມັກ ພໍ່ໃຫຍ່ແມັກ. ລາວບໍ່ຄ່ອຍໄດ້ຢູ່ໄທ ລາວບໍ່ຄ່ອຍຢູ່ໄທດອກ ລາວໄປແຕ່ລາວ. ເອົາ ແລ້ວກໍພາບບັນຍາກາດຕະຫຼາດເຊົ້າ. ເອົາ ເດັກນ້ອຍກໍກຳລັງຊິໄປໂຮງຮຽນກໍມີເນາະ. ຄົນຍັງມາຢູ່ເດີຄັບ ຍັງມີຄົນມາຕະຫຼົງຕະຫຼາດ ຍັງບໍ່ທັນສວຍ. ເອົາ ນີ້ນະຄັບ ພາບບັນຍາກາດ ຊ່ວງນີ້ປູປານານ້ຳຫຼາຍ. ເອົາ ນີ້ຄັບ ເປັນວັດເດີຄັບ ຂ້າງໜ້ານີ້ເປັນວັດ ວັດບ້ານນາຈານ ເປັນເຈດີເພິ່ນຄັບ ເພິ່ນກໍສ້າງເຈດີ ນີ້ຄັບ. ໂອ້ ເຈດີອັນບັກໃຫຍ່ເດ້ຄັບ ອັນນີ້ເປັນໜອງສາ ນີ້ແຫຼະຄັບ ຕະຫຼາດນັດເພິ່ນກໍຢູ່ໜ້າວັດນີ້ແຫຼະຄັບ ຢູ່ຂ້າງທາງເດີຄັບ ເສັ້ນທາງລະຫວ່າງອຳເພີສີເມືອງໃໝ່ ໄປອຳເພີພິບູນມັງສາຫານຄັບ. ນີ້ຄືບ້ານນາຈານ. ເອົາ ນີ້ແຫຼະຄັບ ຜົມເກັບພາບບັນຍາກາດໃຫ້ພີ່ນ້ອງເຮົາໄດ້ເບິ່ງ ຄັ້ງແລກຄັບ ຄັ້ງແລກທີ່ມາຄັບ ກະຕະຫຼາດເພິ່ນກະບໍ່ນ້ອຍບໍ່ໃຫຍ່ ກະພໍສົມຄວນ. ເອົາ ຂອງຊື້ຂອງຂາຍກະມີຫຼາຍຄັບ ດຽວຜົມຈະເດີນທາງກັບຄັບພີ່ນ້ອງ ກະພໍ້ກັນຄລິບໜ້າຄັບ ຄລິບນີ້ກະສະຫວັດດີຄັບ.